ଆମର ପ୍ରଦୀପ ଦୀପ ନ ଧରିଲେ ମଧ୍ୟ କ୍ୟାଣ୍ଡେଲ ନ ଧରିଲେ ମଧ୍ୟ ଦୟାକରି ସୁନେଇ ଅଭିଳାଷ ସହିତ ଶାଢ଼ୀ ପିନ୍ଧନ୍ତି ସେ କ୍ୟାଣ୍ଡେଲ ନ ଧରି ଗୋଟେ ଠିଆରେ ଯାଆନ୍ତୁ ଆମେ ପ୍ରଦୀପ ପ୍ରଜ୍ୱଳନ ବେଳେ ପ୍ରତ୍ୟେକ ଆମେ ପ୍ରାର୍ଥନାର ସହିତ କରିବାକୁ ଯାଉଛୁ ଦୟାକରି ଆମର ପ୍ରାର୍ଥନା କରିବେ ଆମେ ପ୍ରଦୀପ ପ୍ରଜ୍ୱଳନ କରିବାକୁ ସମସ୍ତ ଆଶୀର୍ବାଦ ତାଙ୍କର একমাত্র যাহাকে যোজনা প্রভু এই পৃষ্ঠরে প্রভু অন্য কারো লয় স্বতন্ত্র ভাবে তোমাদের প্রতিষ্ঠিত প্রভু স্থাপন দিবস পালন করবো এবং সেই স্বর্গীয় নামে আমাদেরকে ঘোষণা କରିବାକୁ ଚାହୁଁଛୁ ପ୍ରଭୁ ଏଥିରେ ଆଶୀର୍ବାଦ ଅର୍ଥ ମଧ୍ୟ ସ୍ଥାନୀୟ ମଣ୍ଡଳୀର ସମସ୍ତ ମହିଳାମାନଙ୍କୁ ଆତ୍ମିକ ଜୀବନରେ ସବୁବେଳେ ମରିବାକ୍ୟ ଦ୍ୱାରା ପ୍ରାର୍ଥନାରେ ବାକ୍ୟରେ ସବୁବେଳେ ଯୋଗୀ ହୋଇ ଆତ୍ମିକ ଜୀବନ ଏହି ପ୍ରକାର ଆଶୀର୍ବାଦ ଆଜିର ସକଳ ବିଷୟ ତୁମ ପାଦ ତଳେ ରଖୁଛୁ ତୁମେ ଆଜିର କାର୍ଯ୍ୟକ୍ରମ ସକଳ ବିଷୟ ଗୌରବର କାରଣ ବୋଲି ପରିଧାନ କର୍ତ୍ତା ପ୍ରଭୁ କୃଷ୍ଣଙ୍କ ନାମରେ ଆନନ୍ଦର ଅବସର ବାଳକ ମହାନ୍ତ ଉପସ୍ଥିତ ଅଛନ୍ତି ଏହି ସମୟ ମଧ୍ୟରେ ସେ ଆସିବେ ପ୍ରଥମରେ ପ୍ରଦୀପ ପ୍ରଜ୍ୱଳନ କରିବେ କବିଶ୍ୱର ସଙ୍ଗେ ଆମମାନଙ୍କର ବାଳିକା ମାନଙ୍କର ସହିତ ଦୁର୍ବଳ ସୁସ୍ଥ ଦାବି ସେ ଉପସ୍ଥିତ ଅଛନ୍ତି ବାଳକ ମହାନ୍ତ ଜଣେ ଦୁଇ ଜଣଙ୍କୁ ସେ ପ୍ରଦୀପ ପ୍ରଜ୍ୱଳନ କରି ସାରିଲା ପରେ ଆମମାନଙ୍କର ବାଳିକା ତିନି ଜଣ ମାନଙ୍କୁ ମଧ୍ୟ ଚଳେଇ ପାରିବେ ତାପରେ ଆମମାନଙ୍କର ଜୀବନ ସେମାନେ ସମସ୍ତଙ୍କୁ ପାଣି କରାଯାଏ ତ ବାଳକ ମହାସଂଘ କରୁଛି ପ୍ରଦୀପ ପ୍ରଜ୍ୱଳନ মহিলা সম্মেলনের 41তম শতাধিবর্ষে পালন ধন্যবাদ দিয়ে যিশু কহিলে যখন 8 তার 12 ধরে জগতর সমস্ত কহিবা যিশু কহিলে সামনে 22 পদর 38 পদে লেখা যায় সদাপ্রভু মোহর প্রদীপ সদাপ্রভু মোহর প্রদীপ পিতা পুত্র পবিত্র আত্মাଙ୍କ নামରେ दिवसर उद्देश्य आमे 41टी प्रदीप प्रज्वलन पवित्र आत्माଙ୍କ नामରେ ମୁଁ ଏହି ସମୟରେ ପ୍ରଥମ ପ୍ରଦୀପ ପ୍ରଜ୍ୱଳନ କରୁଛି ବିଶେଷ
ଯେଉଁ ମା ମାନେ ପ୍ରଦୀପ ଧରୁଛନ୍ତି ବହୁତ ଜାଗ୍ରତରେ ତାଙ୍କ ଶରୀରରେ କେତେବେଳେ ଆଉ ସେ ବର୍ତ୍ତମାନ ସୁଦ୍ଧା ଜଳିଯିବ କାରଣ ମୁଁ 3ଟି ଜାଗାରେ ମଜୁରୀ ଅମର ହେଇଯାଇଛି ବହୁତ ସାବଧାନ ଧନ୍ୟବାଦ ଗୀତକାନ୍ତ ବହୁତ ସାବଧାନ तुम्हारे उजाला प्रदीप जाल आमरे अंधार घरे धन्यवाद आमानकर प्रदीप प्रज्वलन कार्य समाप्त होइछि प्रभु ए सकल कार्य आशीर्वाद करंतु वर्तमान आमने क्षुद्र करी प्रार्थना करबा आमानकर कराट दीपक महाशय प्रार्थना करबे आमने प्रार्थना करे समाप्त करबा प्रार्थना करिए पवित्र पिता ईश्वर तुम पवित्र नाम धन्यवाद करो तुम गौरव करो तुम्हारा प्रशंसा करो कारण प्रभु तुम्हें विशेष कर अनुग्रह कर दया कर प्रभु महिला भाई को सुंदर दिन प्रतिपालन करने सुंदर अवकाश कारण प्रभु तुम्हें ज्योतिर्गण मध्य एकमात्र से ईश्वर तेणु प्रभु तुम्हें कहल मो जगतर ज्योति हे प्रभु आज तुम्हें ज्योति भाव प्रभु मोरा समिति निकट प्रभु उज्जवल कराओ जहाँ फल प्रभु उज्जवल जो दिन सन्तान भाई प्रत्येक आगे तुम नाम भवन कर प्रत्येक अनुग्रह केवल ईश्वर नाम भिक्षा मांगुछि Jangan